ପ୍ରକାଶ। କାଏଁ ଚାଉଲ୍ ଏନ୍ତା ମଡ଼େଇଛନ୍, ଜାନି ତାର ଲାଗି। ବାକି ଚାଲ ଦେଖମା ଗାଇସ୍, କାଣା କାଣା ସବୁ କିଛି। ବହୁତ ବହୁତ ଖୁସି ଲାଗଲା ମନ୍ଦିର ଆସିଲା ପରେ। ତ ଗାଇସ୍, ଦେଖିପାରୁଥିବ, ଏଟା ଗୁଟେ କାଁ ବନ୍ଧଲି ଟାଇପର, କାଣା ବୋଲି, ବନ୍ଧଲି, ପାଏନ୍ ଝରୁଛି, କେନେ ଗାଧମା ବୋଲୁଛନ୍, କେନ୍ତା ହେବା ଯେ। ଉପରେ ଚାଲ ଦେଖମା, ଉପରକେ ଯାଇକରି ଗାଧମା ନାଇଁ ତ। ଆଜି ସୋମବାର, ସେଥିଲାଗି ବହୁତ ବହୁତ ଲୋକ ଆସୁଛନ୍ତି ଏଠାରେ ଦେଖିବା ପାଇଁ। ପୁରଖେରେ ବନିଛେ ନା? ପୁରଖେରେ ବନିଛେ ନି? ପୁରଖେରେ ଲେଖା ହେଇଛେ। କେତେ ନଉଛ? ବବା ପଦମ ଫୁଲ ବିକୁଛନ୍ ଏଟା। କେତେ ଟଙ୍କା ବବା ପଦମ ଫୁଲ? 10 ଟଙ୍କା ଦୁଇଟା। ଆଉ ଏନେ ଗାଧଉଛନ୍, ଦେଖୁଛୁ ପାରୁଥିଲେ କେନ୍ତା ଗାଧା ହଉଛେ। ଉପରେ ଆଉ କେନ୍ ଜାଗା ଅଛି? ଇଆଡ଼େ ଗାଧମା। ଇନ ଗାଧୁଛନ? ହଁ, ଇନେ ଗାଧମା। ଏଠାରେ ଗାଧବାର୍ ଲାଗି ଜାଗା ଅଛି। ଆମେ ଅଲଗା ସାଇଡରେ ଗାଧମା। ନାଇଁ ଗାଧି କରି ଆସିଥିଲୁ ତ, ସେଥିର୍ଲାଗି ଆମେ ଦର୍ଶନ ନାଇଁ କଲୁ ମହାପ୍ରଭୁଙ୍କୁ। ଆଉ ଏଟା ଆମେ ଗାଧବାର୍ ଲାଗି ଉପରକେ ଯାଉଛୁ। ବହୁତ ବଡ଼ ସିଢ଼ିରେ। ତ ପାହାଡ଼ ଉପରେ ଗାଧମୁ ବୋଲୁଛୁ ଆମେ। ଯାଇଛୁଁ ଯେ ଆଉଥରେ ଗାଧମୁ ବୋଲୁଛୁ। ଯାଇଛୁଁ ଯେ ଆଉଥରେ ଗାଧମୁ କହସି ଯାଇଛୁଁ। ବହୁତ ଦୂର ହେଇଛେ ନା। ବିଷ୍ମା, ଚାବି ଧରଲୁ ତ? ଜାଗା ମସ୍ତ ଅଛେ ଗାଇସ୍, ଯିଏ ନି ଦେଖି ପଲେଇ ଆସିବେ। କେନ୍ତା ମତେ କେନ୍ତା ଖରାପ ଭାବିଲେ ତ। ଏନ୍ତା କେତେ ଉପରେ ଚଢ଼ୁଛନ୍ ଦେଖ। ହଁ। କେନ୍ତା ଆଉ ଗୁଟେ ଚଢ଼ବାର୍ ଅଛି କେଁ? ହରିଶଙ୍କର ଚଢ଼ା ବାଲା। ହରିଶଙ୍କର ଚଢ଼ା ବାଲା। ଖୁସି ଲାଗିଗଲା ଜାଗା ଆସିଲା ଯେ। ଇ ଜାଗାରେ ଗାଧମୁ ବୋଲୁଛୁଁ, କେନେ ଜାଗାଟେ ଅଛି ଗାଧବାର୍ ଲାଗି। ଚିତ୍ର ଅଙ୍କନ କି କାଣା କହେସନ୍ ଯେ ଏଟା, ଭଗବାନ ମାନେ ଅଛନ୍। ଏନେ ଗାଧବାର୍ ଲାଗି ଜାଗା ଏଟା। ଏନେ ପୂଜା ପାଠ ଚାଲସି, ଭଗବାନଙ୍କୁ ଦର୍ଶନ କରି ନିଅ। ଗୁଟେ ଶରଣ ଭଗବାନ। ଆଉ ଗୁଟେ ଶିଲା ଦେଖେଇ ଦଉଛେଁ। ଆଉ ଏଟା ଯେ ଯାହାକେ ଭଲ୍ ପାଇବ, ନନା ନୁନି ଲେଖବ, ମନସ୍କାମନା ପୂରଣ ହେଇଯିବା। ଯାହାକେ ପସନ୍ଦ କରୁଥିସ, ଇଆଡ଼େ ଲେଖିଛନ୍। ଆଉ ଏଠାନେ ଗୁଟେ ଗଣେଶ ଭଗବାନ ଅଛନ୍, ଆଉ ଦେବୀ ମାନେ ଅଛନ୍, ଟିକେ ଦେଖିଦଉନ୍। ପଞ୍ଚ ପାଣ୍ଡବ, ଗଣେଶ ଭଗବାନ, ପଞ୍ଚ ପାଣ୍ଡବ ଅଛନ୍ ଏଠାରେ। ସିଆଡ଼େ ଥିଲେ ଆମର୍ ଭଗବାନ ମାନେ। ଆଉ ତ କେନ୍ତା ଝରଣା ଝରୁଛେ ଦେଖୁନ୍। କଙ୍କଡ଼ଟେ ଅଛେ, ଆଉ ଏଇଟା ଗୋଟେ କାଣା ଚିତ୍ରିଛନ୍ ଉପରଟା, କାଣା କରନ୍ତି? ଧର୍ମ ଶରଣ କାଣା, ଧର୍ମ ଦେବତା ଅଛନ୍ ଉପରେ, ଆଉ ତାଙ୍କର ଉପରେ ଗୋଟେ ମାଙ୍କଡ଼ ଟିକେ ଅଛି। ଏଇଟା ଆମର ଗ୍ରୁପ। ଦେଖ, ପାଣ୍ଡୁ ହାରିଗଲା ଆଥରେ। ପାଣ୍ଡୁ ବି ଇଟା ଆଉଛନ୍ ଦେଖ ଗୁଟେ। ସମ୍ବଲପୁରିଆ ପାଣ୍ଡୁ। ପାଣ୍ଡୁ ଫେରି ଆସିଲେ ଆମ ଓଡ଼ିଶାକୁ। ଚାଲ, ଯିବାର ତ ଆସୁଛେ ଆଡ଼େ, ଆଉ ଉପରକେ ଯିବାର ଅଛି ଆମକେ। ଯିମୁ, ଧୀରେ ଧୀରେ କରି ଯାଉଛୁଁ। ଦେଖୁନ୍, କେତେ ଟାଇମ୍ ଲାଗ୍ବା ଯେ, ଅଧା ଘଣ୍ଟା ନ ତ ପ୍ଲସ୍ ଲାଗ୍ବା ଲେଖା ଲାଗୁଛେ ଯେ। कॉल କରୁଛେଁ। ये देख रहे हो, ये कैसे कैसे जगह है, ଦେଖି ପାରୁଥିବ। ହାଁ? ଦେଖ, ଓ ଆଉ ଉପରେ ଆଉ କେନା ଥିବା ଭାବ, ଖତରା ପୁରା। ଇଟା ପାଏନ୍ ଯାଉଛେ, ନି ଯିବାର ଖାଲିଟା। ଇଆଡ଼େ ଚଢୁଛୁଁ, ବହୁତ ଦୂର ଅଛେ, 1 କିଲୋମିଟର ଆଡ଼କେ କହୁଥିଲେ। କପିଲଧାର ଧାର, କପିଲଧାର ପଲେଇ ଆସ୍ଲା। पूरा है टीली के रास्ता है ना। पूरा बाइक भी तो ना। ଏ ଭାଇ। ବାଇକ୍ ଥି ଆଇଲେ ହେନା ବାଇକ୍ ରଖସନ୍, ବାଇକ୍। ଚାଲ ଉପରେ ଚଢ଼ମା, ଚାଲ କପିଲଧାର ଦେଖମା ଭଲସେ, ଗାଧମା, ଏନ୍ଜୟ କର୍ମା, ସବୁ କିଛି ତମକୁ ଦେଖାମୁ। ଦେଖ ଝରଣା। ये है कपिलधार। गाइस देखो, वहां पे जाएंगे अभी। ଚଲୋ ପାସ୍କେ ଯାଇକରି ଦେଖମା କେନ୍ତା ଅଛି ଧାରଟା, ପୁରା ପାସ୍କେ ଯିମା। ଆଉ ଏଟା ଛିଙ୍ଗଲି କରି ଯାଉଛନ୍ ମୋର୍ ମିତ ଘରେ। ମୋବାଇଲ୍ ଧର। ଭିଡ଼ିଓ ବି। କମ୍ ବ୍ୟାକ୍, ଚାଲ ସବେ ଦେଖମା। ଦେଖ, ଆମ ଧରି କରି। ଆଉ ଉପର ନି ହଏ। ଗଲୁଛନ୍। କେନ୍ ହେଲା ତୁମ? ଯେ ହେବା କି ନି ଉପର? ସରକାର ସାବୁନ କି ଆନତା କି ନି ହୋ? ପ୍ୟାଣ୍ଟ ସାର୍ଟ ପିନ୍ଧମା, ଫଟୋ ଗୁଟେ ହେଲେ ଭଲ୍ ଲାଗ୍ବା ନା। ଏ ପପୁ। ମୋର୍ ପ୍ୟାଣ୍ଟ ସାର୍ଟ ନି ଆନଲା ନା? ମୋରଟା ନି ଆନି ଦେଖ। ପୁରା ସେ ଉପରକେ ଯିବାର ରାସ୍ତା ଅଛେ। ଆରେ ହେ। ଆଡୁ ଏମିତି ଯାଇଥାନ୍ତି କେନ୍ତା? କରକେ। ଭଲ ମଜା ଲାଗ୍ବା। ଏଟା ଗୁଟେ କାଏଁ ଗଛ ଅଛେ, ଚେର୍ ଲେଖାଟା। ଧରି ଧରି ଚଲବେ ବେଲେ ଡର ବି ନାଇଁ ଲାଗେ, ଆରାମସେ ପହଞ୍ଚି ପାରବେ। ପଡ଼ିଗଲେ ବହୁତ ଡେଞ୍ଜରସ୍ ଜାଗା ହେ, ବହୁତ ଡେଞ୍ଜର ଜାଗା। ଦେଖିପାରୁଥିବେ ଏଟା। ମଗର ଲେଖେ ଆସବାର୍ କେ ପଡୁଛେ, ଦେଖିପାରୁଥିବେ। ତ ଝରଣା ତ ପୁରା ପାସ୍କେ ପଲେଇ ଆଇଲୁନ ନା ହୋ? କେତେ ଦୂର ହେଲାନ କହିଦିଅ ହୋ। ତ ଗାଇସ୍, ଦେଖିପାରୁଥିବେ ଏଟା ପ୍ରକାଶ କେନ୍ତା ଢୁକି କରି ବାହାରୁଛେ। ବାପରେ! ଚୋକ୍ ବାବୁ, ଚୋକ୍। ଆରେ ବାପରେ! ଚୋକ୍, ଚୋକ୍, ଏନା ଢୁକି ଢୁକା ଏଟା ଯିବାରେ ପଡବା, ତଲେ, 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 ତଲେ ସେ ଉପରକେ। ତ ଉପର ଗଲା ପରେ ଆମେ ଦେଖାମୁ ତଲର ଭିଉ କେନ୍ତା, ଉପରୁ କେତେ ହାଇଟ୍ ଅଛି, କେତେ ଲମ୍ବା, କେତେ ଉପରୁ ପାନି ଝରୁଛେ, ସବୁ ଦେଖମା ଚାଲ। ତ ଏଟା ଦେଖିପାରୁଥିବ, ବହୁତ ଗାଢ଼ା ଅଛି ଘାଇ, ଇଆଡ଼େ ବି ଗୁମ୍ଫା ଅଛି। ବହୁତ ଖତରା ଜାଗା ଅଛି। ଫାର୍ଷ୍ଟ ଟାଇମ୍ ଏନ୍ତା ଜାଗା ଆଇଛୁ, ଏଟା ମସ୍ତ ଲାଗୁଛେ ବାକି ଜାଗାଟା। ତୁମେ ମାନେ ବି ଆସବ, ଏନ୍ଜୟ କର୍ମା ଏନ୍ତା ଜାଗା ମାନକୁ। ଆଉ ବେଶୀ ଦୂର ନାଇଁ ନ ଗାଇସ୍, ଉପର ପଲେଇ ଆସିଲୁନ। ଆଉ ବେଶୀ ଦୂର ନାଇଁ ନ। ଦେଖ, କେନ୍ତା ଛିଙ୍ଗଲି ଛିଙ୍ଗଲି ଆସବାରେ ପଡୁଛେ। ଇଆଡ଼େ ପଡଲେ ପୁରା ବହୁତ ଖତରା ଜାଗା ଅଛି। ଆଉ ଏଠି ଝରଣା। ପାସ୍କେ ପଲେଇ ଆଇଲୁନ ପୁରା। ପ୍ରକାଶ। କର, କର। ତ ଏଇଟା ମୋର୍ ମିତର୍ ଦେଖ, ଟିକେ ଶାହରୁଖ ଖାନ ଷ୍ଟାଇଲ୍ କରି ଦଉଛନ୍। ମନାଲି ନା, ମନାଲି ନା। ତ ଟିକେ ଉପରେ ଯିମା ଚାଲ ଗାଇସ୍। ପଇସା। ତ ଏନା ଦେଖ, ପଇସାଟା ପାଇଲୁ, ଏନା 10 ଟଙ୍କାକେ ପକେଇ ଦେଇଛନ୍। ଏଇଟା ମୋର୍, ମୋର୍। ମୋର୍ ମିତର୍। ଆଉ ଆଗକେ ଯିବାକେ ପଡବା। ବଲେ ଯେ ମନ୍ଦିର ନିକେ ପହଞ୍ଚି ପାରମା। ତ ବେଶୀ ଦୂର ନାଇଁ ନ, ଚାଲ ଉପରୁ ଟିକେ ଆସମା, ଭଲ ଲାଗ୍ବା। ତ ହାଇଟ୍ ଦେଖି ପାରୁଥିବ, ତଲ ଆଡ଼େ ଦେଖି ପାରୁଥିବ କେତେ ଡୁଡ଼ା ଅଛି ଯେ। ହାଇଟ୍ ତ ଆଉ ବହୁତ ଅଛି, ବେଶୀ ତଲକୁ ଏତନ କମ୍ ହେବା ବାକି। ପାଏନ୍ ବହୁତ ସାରା ଝରୁଛେ, ବାକି ଜାଗା ବହୁତ ବଢ଼ିଆ ଲାଗୁଛେ। ଆପଣ ମାନେ ବି ଆସବେ, ଏନ୍ଜୟ କର୍ମା, ବହୁତ ଏନ୍ଜୟ କର୍ମା। ଆଉ ଏଟା ଦେଖ, ଚାଲ, ଚାଲ ପ୍ରକାଶ, ଚାଲ, ମୁଇଁ ତ ଉପରୁ ଆଇମା, ଚାଲ। तो चलो ऊपर ଯିମା। गाइस, हम आ गए हैं बहुत दूर, बहुत दूर से पास तक आ गए हैं। तो अभी देखो, पास से नीचे देखो, कितना बड़ा घाई है, वहाँ पे थे हम। बहुत, बहुत ऊपर आ चुके हैं अभी। क्या कहते हैं तो? ଦେଖି ପାରୁଥିବେ ଗାଇସ୍, ଏଟା ଆମେ ଉପର ପଲେଇ ଆସିନୁ। ଜାଗା ଦେଖି ପାରୁଥିବେ ସିଆଡ଼େ। ଜଲଦି ଆସ, ଜଲଦି ଆସ ଇଆଡ଼େ। ଆସୁନ, ଯେନ୍ ଝରଣା ପଡୁଥିଲା, ହେ ଉପରକେ ଯିମୁ ବୋଲଛୁ, 15 ମିନିଟ୍ ଟାଇମ୍ ଲାଗ୍ବା ବୋଲଛନ୍ ତ, ଉପର ଯାଇକରି ତମକୁ ଦେଖାମୁ। ହେଉଛେ, ହେଉଛେ, ଚଲା, ଚଲା, ଯିମୁ। ଜନ୍ନତ ଗାଇସ୍, ଜନ୍ନତ। ସବୁ ସମ୍ପତ୍ତି ଏଠି ଅଛି। ଜନ୍ନତ ବୋଲବାର ଜିନିଷ ଦେଖ, ଉପରୁ ତଲେ ଦିଶୁଛି। ପୁରା ଟପ୍ ଲେଭେଲ ପଲେଇ ଆଇଲୁନୁ। ପାଏନ୍ ଯେନ୍ ଝରୁଛି ଜାଗାଟା ହେଟା। ଆଉ ମତେ କିଏ ଭିଡିଓ ବନାବା? ଗିଲ୍ଲି, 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 ଚା, ଗିଜି, ଗିଜି। ଏ ପ୍ରକାଶ, ଚାଲ, ବୁଡ, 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 ବାହାର ବୁଡ। ବୁଡ, ବୁଡ। ବୁଡ। ये लास्ट व्यू, ये है लास्ट व्यू गाइस, देख लो, यहाँ से पानी गिरता है, वहाँ पे पड़ता है।